ဥစ္စာဆရာခိုင်းပါဆရာခဏလေးထိုင်ပါလားဆရာထိုင်ထိုင်ဘောတယ်မနေ့တည်းဆရာရဲ့အကြောင်းယူမပေါ့ဘူးဟုတ်လားနေရာပဲဆရာနေရာပဲပြီးလို့ဆရာနေရာပဲပြီးလို့ဆရာဒီမှာကြာရမှာဆရာဟာပြာအာဆရာကျွေးတော့မပေါ့ဆရာယူလိုက်ယူလိုက်နေရာဘလို့ပါလဲဆရာရဲ့တို့ဘယ်ယူလဲအာကျေးဇူးပါဆရာခါရီးရမှာဆရာလည်းဆရာမှခလေးတွေလည်းຢາດູດູລະປູລະເສຍມັນແນ່ດຽວລາລະແຄ່ລະປູເດີ້ເຮົາເດດາວເວລະປູເລີຍວ່າເດບາເດີ້ເຮົາລະຕື່ລະອາປູວ່າເດບາເດີ້ເຈດလို့လေဘယ်လိုလုံးတဲ့လားရှိတော့ဟိုလေးဖြစ်တာဘယ်လိုလုံးတဲ့လဲလို့ပါ